ሰላመትና ትከበቶ ትረይሞ ቅሩብ እንደገኩም በርናምጅና ታብዕ ለህሌኩም ሓይሳም መተቕብለት ቴሌቪዝዮን ኤርትርያ እንደትሌኮ ኣኽባር ቀድምግልኩም ወክም ኣልምደ ሰልፍ ላዕባይ ርእሱ። ርኢስ ኢሳያስ እቲ ዋዕላ ቻይና ኣፍሪቃ እግል ሻርቅ መዲነት ቤጂን ኣታ። እብ መናሰበት ሄለል ሰፕተምበር እቲ ሲነመት ሮማ ፈዓላት ቀደመ። እቲ ምዴርየት ስነ ወድዋራት ኣለ ዘልመት ዝላም ድቅብት መደረት ሰበበት። እትሓድ ኤሮጳ ዕላቃት ዲፕሎማስየት ለለኣከ ወራታት ወደ ክምሃላ ቬንዙዌላ ሸኬት። ቻይና ወፊሊፒንስ እቲ ፍንገ መራክበን በሳደፋ ደግሽ ኣድሕድ ሸክያ። እቲ ሩስያ እታወጥቀት ሄሊኮፕተር ኩሎም ሙሳፍሪና ክሞቱ ተኣመረ። ኣርእስቲ ኣኽባር ታብዕ ጸናሕኩም፣ እዚ ህዲብ ተፋሲሉ። ርኢስ ኢሳያስ ኣፈወርቂ ብኣሳስላ ርኢስ ጅምሁርየት ቻይና ሺ ጂንፒንግ ለቀዳማይ ኣግሎ ዓዙመት እተ ዋዕላ ሸራከት ቻይና ወኣፍሪቃ እግል ሻርቅ እብ ዕልብ ቻይና ሰዓት 9 ስቡሕ መዲነት ቤጂን ኣታ። ርኢስ ኢሳያስ ኣፈወርቂ ወምስሉ ለሳፈራ ወዚር ኻርጅየት ኣሰይድ ዑስማን ሳልሕ ለልትረከብ እቱ ልኡክ ድንያይ መከረይ ጥያራት ቤጂን እተ ኣታ እቱ ወቅት እብ ናይ ኣሴራር ሕሽመት ለተሌት ከብተጋ ትግሉ። እቲ ልምን ዮም 4 እስክ 6 ሴፕተምበር ለልትሰርገል ዋዕላ ሜርሓ ቻይና ኣፍሪቃ ቀደይማሁ ብደረጀት ውዘራእ ኻርጅየት ለገብእ እጅትማዓት እት ኣደቀቦት ዕላቀት ወሰዳየት ሸራከት ዓማር ለረከዘ ህድግ እግል ልግባእቱ። መጥመጦር ለዋዕላ ርኢስ ኢሳያስ መስል ርኢስ ጅምሁርየት ቻይና ሺ ጂንፒንግ ሜርሓት ሰብ ሰልጠት ወብዕዳም ድወል እግል ልህደግቱ። ቀደም 24 ሰነት ለአንበተ ዋዕላ ሸራከት ቻይና ወኣፍሪቃ እት ክል 3 ሰነት እብ ተረት ተረት እት ቻይና ወኣፍሪቃ ልትሰርገል። እብ መናሰበት ሄለል ሰፕተምበር ዝክረት 63ይት ሰነት መጠንባት ንዳል ክፋሕ ምሰላሕ ሸዓብ ኤርትርያ እቲ ዮም 31 ኦጎስት ምስህ እት ሲነመት ሮማ ዕፈዓዳት ቀደመ። ታግል 1 ሰዓት ወሰር እብ ቴሌቪዝዮን ኤርትርያ ሙባሽር ለጠለቀ በርናምጅ እት መደት ንዳል ምሰላሕ ለተሐለ ሓልየት እብ ገዳይም ወሸባባት ሰብ ወራት ፈን ትቀደመ። እታ ጽበት እብ ለትፈናተ ህግጊት ዓድና ለትከተበ ኣሽዓር ክምሰልሆማ ሄራር ንዳል ተሕሪር ለሸርሕ በርናምጅ መቃርባ። ግላዕ ፈዓዳት ውዘራእ ለልትረከበቶም ውቁላም ሰብ ሰልጠት ሕኩመት ወጀብሀት ክምሰልሆማ ምን ቀበት ዓድ ወኻርጅ ለመጸው ጋሻ ታብዐው። ለዝክረት እት ሪያድ ወጅዳ ወስዑድያ ክምሰልሆማ እት ምስር ወብዕዳት ድወል እብ ገበይ ናይረት ክምሰል ዘከረት ለበጽሐተና ሐብሬማ ተአፍህም። ልክና እንዳሃላ ጀብሀት ሸዕብየት እግል ዲሞቅራጥየት ወዓዳለት እብ መናሰበት ሄለል ሰፕተምበር ሰነት 2024 አፍገረቱ ሸሬሕ ላምዕል እታ ንትዘከር እት ወክድ ለማልህ ድቁብ ለመስል ከላ ፈለልናሁ እልዮማ ድቁብ ለመስለና ብናእ ወጠን ግንትዓወቱ እቱ ክምሰልቱ ሰበት ኣድረሴና መካስብ ንዳልና እንዳሓፈዝና እብ መሰባል እግል ንክደም ተሓሰበት። እብ መናሰበት ዝክረት ሄለል ሰፕተምበር መተአንባት ንዳል ክፋሕ ምሰላሕ ሸዓብ ኤርትርያ እት ዮም 30 ኦጎስት ወ1 ሴፕተምበር እት ኣስመራ መትበረዕ ደም እብ ምራድ ኖስ ሰርገላ። እላ ብኣንፋር ጀብሀት ሸዕብየት እግል ዲሞቅራጥየት ወዓዳለት ኣቅሊም ምግብ፣ ኣንፋር ማሕበር ተዓውን ኣወላይ ደውረት ክድመት ወጠን፣ ኣንፋር ተእሂል ምህናት ፖሊቴክ፣ ክምሰልሁማ ኣንፋር እዳረት ምዴርየት ሰምበል ለገአት መባደረት እብ ጀምዕ 245 ኪስ ደም ክምሰል ትበረዐ መስኡል ክዳማት መትበረዕ ደም እት ወጠንያይት ባንከት ደም ኣሰይድ መሓሪ ኣብርሃም ኣተመራ። ርኢስ ማሕበር ተዓውን ኣወላይ ደውረት ክድመት ወጠን ኣሰይድ ጀማል ሳልሕ እብ ተረቱ፣ ሀደፍ ለመባደረት ለዝክረት እግል ሐሸሞት ወእብ ማሕገዝ ደም ኣርወሓት እግል ኢንሕገል ክምሰልቱ እንደ ሐበራ፣ ኣንፋር ማሕበር ለአርአዋ ንየት ሐመዳ። እተ በርናምጅ ለሻረከው እብ ተረቶም፣ በራምጃት ባንከት ደም ወማሕበር ወጠን መትበረዐት ደም እብ ምራድ ኖስ እግል ልትዓወት፣ ኩሉ መጅተማዕ ዶሩ እግል ለዚድ ፋነው። እት ምዴርየት ስነ ወድዋራታ እት ዮም 28 ኦጎስት እባ ዘልመት ዝላም እት እዳራት ደዋይሕ መስከረም፣ ሰውራ፣ ሰላም፣ ሽዕብ፣ ፍትሒ፣ 13 ወስትሞ፣ 369 ክል ወመረባብዕ ለሸምል ኣብያት ሰከን ደመራ። መመቅርሓይ ሸቁል እዳረት ምዴርየት ስነ ኣሰይድ ተስፋዝጊ ዑቅባዝጊ እግል ኤሪና ተሃብያ ሓብሬ፣ እታ እግል ሓት 2 ሰዓት ለዘልመት ዝላም ምን መሓዛት ወአወድግ ፋንኮ ለትበገሳ ድቁብ ወሓይዝ እት ክፋል መዲነት ስነይ ለብቆት ክም ሰበባ፣ እት ኣርወሓት ኣዳም ላኪን መደረት ክምሰል ኢጀርየት ኣሸራ። ሸዓብ ኣንፋር ቅዋት ድፋዕ ወብዕዳም ጀህት እባ ብቆት መደረት ለጀርየት እተን 282 ዓኢለት እግል ልስደው ጅህድ ወዱ ክምሰል ህለው ወምስል ለህሌት ዝላም ቅዝር ሸዓብ እት ሐረከቱ መደጋግ እግል ሊደ ኣትፋቀዳ። እበ ወሓይዝ ለትደመረ ዓግም እብ ድግማን መደረት እግል ኢልሰብብ፣ እብ መዓወነት ቅያደት ታብዖት ሕዱድ ቅብለት ምውዳቅ ጸሓይ ወሸሪከት ብናእ ሰገን ሰነ ክምሰል ሀላመ ሐበራ። መርሓይ ሸቁል እዳረት ሙዲርየት ስንያ ሰይድ ተስፋጽጊ ዑቅባዝጊ እት ደንጎባ ለካድም እንደ ሐመዳ ሸዓብ እብ ክል እዳራት ደዋይሕ እንደ ትነዘማ እግለ መዋጥኒን እግል ልስደ ትወሳ። ሐቆላ መተዓደይት ሙሲቀት ሐጫር ህዬ አኽባር ካርጅ። እትሓድ ኤውሮጳ ዕላቃት ዲፕሎማስየት እት ብቆት ለካሪ ወራታት ወደ ክምሰል ሀለ ሕኩመት ቬንዙዌላ ሸኬት። እሊ ለሸርሐ ለእትሓድ እግላ ርኢስ ኒኮላስ ማዱሮ ለተዓወተ እቱ ፍገሪት ሕርያን ረአሰት ቬንዙዌላ ከብተ ክም ኢለሀይቦ ሐቆ ለሸርሓቱ። እትሓድ ኤውሮጳ እት ሽኡን ከርስ ዐዱ ለወድዩ ሀለ መተአታታይ እግል ለአብጥሩ ሕኩመት ቬንዙዌላ እት ዮም 31 ኦጎስት መትላኬት። እት ቬንዙዌላ እብ ትሉሉይ ጻብኢት ትወደ ለጸንሐት አምሪካ፣ እግለ ፍገሪት ክም ነክረታ ወእተ ሕርያን ለትፈለላ አግዳ መትቃወማይ ርኢስ ማዱሮ ለዐለ ኤድሞንዶ ጎንዛሌስ ከብተ ክምሰል ተህይቡ ሕብርት ክምሰል ዐለት ማለት ትዘከር። ድወል ምውዳቅ ጸሓይ ብዓመት አምሪካ ህነ እብ ፍንቱይ መሳልሕ ሲያሰት ወእቅትሳድ እግል አከዶት ለሰደ ሜርሓይት ሰልጠት እግል አምጽኦት እት ለትፈናተያ ድወል መተአታታይ ክምሰል ወድያ ተቃሪር ለአፍህም። ጅምሁርየት ቻይና ወፊሊፒን እብ ቀድየት ለእት ዮም 31 ኦጎስት እት በሐር ግብለት ቻይና ፍንጌ መራክበን ለሳደፋ ደግሽ አድሕድ ሸከያ። መርከብ ፊሊፒንስ እት ገበያ ለዐለት መርከብ ዐዳ እብ አምር ክም ደግሸታ ለትሸከ ቻይና፣ ፊሊፒንስ መስኡልየት ታመት ክምሰል ትረፍዕመ ተሐብር። ምናታ እግለ ሸኮት ለነክረት ሕኩመት ፊሊፒንስ ለደግሽ እብ ሙጀቡ እብ መርከብ ቻይና ክም ጀራ ሻኬት ህሌት። እሊ ለተጠውራት ሐዲስ እብ ሰበብ ለምልክየት ማያይት ፍንጌ ክልኢተን ለድወል ለዐለ መክሐዳ ዝያድ ለለአክዩ ክምሰልቱመ መተቅብለት ወግምናዮም ለህይቦ። እት ግብለት በሐር ቻይና ገርዛ ክም በን ለልትቃረማ ቻይና ወፊሊፒንስ አድሕድ ክም ልትሻከያ እትላ ሰነት ላኪን ክምሰል ትኬለመት ተቃሪር ለሐብሮ። ጅምሁርየት ቻይና፣ ፊሊፒንስ፣ ቬትናም፣ ማሌዥያ፣ ኢንዶኔዥያ ወብሩነይ እታ ክፋል ማያይ ገርዛ ክምሰል በን ለልትከሐዳ ድወል ተን። እት ሩስያ እት ዮም 31 ኦጎስት 22 ነፈር ጽዑናም እተ ለዐለው MI 8 ለነውዕየት ሄሊኮፕተር ምን ወድቀት ኩሎም ሙሳፍሪን አሞተው። ለእት ረይም ምፍጋር ጸሓይ ሩስያ እት ናይ ከርስ ሰፈር ለዐለት ሄሊኮፕተር ምነ ትበገሰት እተ አካን ሐድ ኪሎ ሜተራት ሐቆለ ጌሰት አስክለ አስባቡ እባ ይደለ መሰምስ ክምሰል ወድቀት ማለት ሸረሕ። እታ ድዋራት ለዐለ ግየም ለበዝሐ እተ ሓለት ጀው አስባብ ናይላ ብቆት እግል ትግባእ ክምሰል ትቀድር ለሐበረው ለሰመዝ እብ ክሱሱ ተሕቂቅ ገብእ ክምሰል ሀላመ አፍሀመው። እት ረይም ምፍጋር ጸሓይ ሩስያ ብቆት ወዲቅ ጥያራት ቀደም እለ መሳድፍ ክምሰል ዐለ ወእት አዳም ከሳይር ክምሰል ጀሬ ተቃሪር ለአፍህሞ። አርእስ አኽባር እብ ድግማም። ርኢስ ኢሳያስ እት ዋዕላ ቻይና አፍሪቃ እግል ልሻርክ መዲነት ቤጂን አታ። እብ መናሰበት ሄለል ሰብተምበር እት ሲኒመት ሮማ ዕፌ ዓዳት ቀደመ። እት ምዴርየት ስነይ ወድዋራታ ለዘልመት ዝላም ድቅብት መደረት ሰበበት። እትሓድ ኤውሮጳ ዕላቃት ዲፕሎማስየት ለለአከ ወራታት ወደ ክም ሀላ ቬንዙዌላ ሸኬት። ቻይና ወፊሊፒን እት ፍንጌ መራክበን እበ ሳደፋ ደግሽ አድሕድ ሻክያ። እት ሩስያ እተ ወድቀት ሄሊኮፕተር ኩሎም ሙሳፍሪና ክምሰል ሞተው ተአመረ። ሓይሳም መተቅብለትና አኽባር እብ ዓመት እትላ ትማም ህሌና ወምስላ ታርፍ ለህላ በራምጃትና ነሐድገኩም ወሽኩረን።